ܣܩܝܠ ܠܟܝܢ، ܣܩܝܠ ܠܫܢܐ ܣܘܪܝܝܐ، ܣܕܪܐ ܬܡܝܢܝܐ، ܕܪܫܐ ܬܠܝܬܝܐ، ܟܘܪܣܐ ܩܕܡܝܐ. ܡܘܚܒ̈ܝ، ܕܪܫܐ ܕܐܚܪܢܐ ܕܐܡܪܢ ܚܕܢܝܐ، ܕܐܟܝ ܒܬ ܥܒܕܚ ܠܗ ܣܓܝܐܢܝܐ، ܐܡܪܢܝ ܚܕܢܝܐ، ܒܬ ܥܒܕܚ ܠܗ ܣܓܝܐܢܝܐ، ܚܕܟܡܐ قوانين ܐܝܬܠܢܝ. ܩܢܘܢ ܩܕܡܝܐ ܐܡܪܢܝ، ܐܢ ܐܝܕܐ ܝܠܗ ܙܩܦܐ، ܙܩܦܐ ܒܬ ܥܒܕܚ ܠܗ ܙܠܡܐ، ܘܡܬܒܚ ܣܝܡܐ ܡܚܕ ܦܝܫܐ ܛܪܒܐ. ܩܢܘܢ ܬܪܝܢ، ܐܝܕܐ ܝܠܗ بداية الكلمة ܦܬܚܐ ونهاية ܕܐܝܕܐ ܝܠܗ ܝܘܕ ܙܩܦܐ ܠܐ ܝܠܗ ܦܝܚܐ، ܦܬܚܐ ܩܕܡܝܬܐ ܒܢܒܠܚ ܠܗ ܦܬܚܐ ܬܪܝ ܘܡܬܒܚ ܣܝܡܐ ܡܚܕ ܦܝܫܐ ܛܪܒܐ. ܐܢ ܐܝܕܐ ܝܠܗ بداية الكلمة ܙܩܦܐ ونهاية ܕܐܝܕܐ ܝܠܗ ܝܘܕ ܙܩܦܐ ܠܐ ܝܠܗ ܦܝܚܐ، ܚܕ ܦܬܚܐ ܡܬܒܚ ܠܗ ܡܒܬܪ ܙܩܦܐ ܘܡܚܕ ܦܝܫܐ ܛܪܒܐ، ܕܐܟܝ ܕܘܝܐ، ܕܘܝܐ. ܘܗܪ ܗܕܟ ܐܡܪܢ ܐܢ ܐܝܕܐ ܝܠܗ بداية الكلمة ܡܝܡ ونهاية الكلمة ܐܝܕܐ ܝܠܗ ܝܘܕ ܙܩܦܐ ܠܐ ܝܠܗ ܦܝܚܐ، ܚܕ ܦܬܚܐ ܡܬܒܚ ܠܗ ܩܡ ܝܘܕ ܙܩܦܐ ܠܐ ܝܠܗ ܦܝܚܐ، ܡܥܠܝܐ ܦܝܫܐ ܡܥܠܝܐ. ܕܝܗ ܒܬ ܥܒܕܚܢܝ ܗܪ ܫܕ موضوع ܝܠܗ، ܒܬ ܥܒܕܚܢܝ ܟܘܢܫܐ ܕܫܡܗ̈ܐ ܘܫܘܡܗ̈ܐ ܕܫܠܡܝܢ ܒܬܘ ܢܩܒܬܢܝܬܐ. ܐܝܬܠܢ ܚܕܟܡܐ ܩܢܘܢ̈ܐ ܓܘܢܝ̈ܐ ܕܝܠܢܝ̈ܐ ܕܫܡܗ̈ܐ ܘܫܘܡܗ̈ܐ ܕܫܠܡܝܢ ܒܬܘ ܢܩܒܬܢܝܬܐ. ܝܠܗ ܬܠܬܐ قوانين ܕܥܒܕܚ ܒܝ ܕܝܗܝ، ܒܣ ܩܕܡ ܕܥܒܕܚ ܠܗ ܕܝܗܝ ܐܡܪܢܝ ܐܝܬܠܢܝ كلمة ܨܘܪܬܐ. ܨܘܪܬܐ ܦܝܫܐ ܨܘܪܬܐ، ܘܩܕܝܫܐ ܦܝܫܐ ܩܕܝܫܬܐ. ܩܕܝܫܬܐ، ܦܓܠ ܩܕܝܫܬܐ ܦܝܫܐ ܩܕܝܫܬܐ، ܩܕܝܫܬܐ ܦܝܫܐ ܩܕܝܫܬܐ. ܐܝܬܠܢ ܬܠܬܐ ܩܢܘܢ̈ܐ ܕܝܠܢܝ̈ܐ ܕܐܢܝ ܕܐܙܚ ܒܝ ܕܝܗܝ ܕܡܒܝܢܚܢܝ ܟܘܢܫܐ ܕܫܡܗ̈ܐ ܘܫܘܡܗ̈ܐ ܕܫܠܡܝܢ ܒܬܘ ܢܩܒܬܢܝܬܐ. ܘܩܕܡܝܬܐ ܐܝܬܠܢܝ ܐܢ مثال ܕܐܟܝ ܐܡܪܢܝ، كلمة ܩܕܝܫܬܐ. ܩܕܝܫܬܐ ܐܝܐ ܝܠܗ ܚܕܢܝܐ ܢܩܒܬܢܝܐ. ܚܕܢܝܐ ܢܩܒܬܢܝܐ. ܡܐܝܟܐ ܝܢ ܕܝܠܗ ܚܕܢܝܐ ܢܩܒܬܢܝܐ؟ ܝܠܗ ܩܕܝܫܬܐ ܒܣ ܚܕ. ܒܣ ܚܕ. ܒܬ ܥܒܕܢ ܠܗ ܣܓܝܐܢܝܐ، ܣܓܝܐܢܝܐ ܒܬ ܥܒܕܢ ܠܗ ܛܪܒܐ. ܒܬ ܥܒܕܢ ܠܗ ܣܓܝܐܢܝܐ ܪܒܐ. ܡܐ ܡܢܕܝ ܝܠܗ؟ ܗܘ ܕܡܫܘܕܥ ܥܠ ܦܪܨܘܦܐ ܣܓܝܐ ܐܘ ܣܘܥܪܢܐ ܣܓܝܐ. ܕܐܟܝ ܒܬ ܥܒܕܚ ܠܗ؟ ܗܪ نفس ܓܢܐ ܕܝܗ، ܒܣ ܐܝܬܠܢ قاعدة، ܦܝܫܐ ܩܕܝܫܬܐ، ܒܣ ܚܕ ܙܩܦܐ ܡܬܒܚ ܠܗ. ܚܕ ܙܩܦܐ ܡܬܒܚ ܠܗ ܡܩܕܡ ܬܘ ܙܩܦܐ ܘܡܚܕ ܦܝܫܐ ܛܪܒܐ. ܚܕܢܝܐ ܦܝܫܐ، ܣܓܝܐܢܝܐ ܩܕܝܫܬܐ ܦܝܫܠܗ ܩܕܝܫܬܐ. ܒܣ ܡܐ ܥܒܕ ܠܢ؟ ܚܕ ܙܩܦܐ ܡܬܒܐ ܠܢ ܡܩܕܡ ܬܘ ܙܩܦܐ ܠܐܠܦܬܐ ܘܡܚܕ ܦܝܫܠܗ ܛܪܒܐ. ܐܝܬܠܢ كلمة ܨܘܪܬܐ. كلمة ܨܘܪܬܐ، ܨܘܪܬܐ، التصوير، ܨܘܪܬܐ، ܚܕ ܨܘܪܬܐ. ܕܥܒܕܚ ܠܗ ܣܓܝܐܢܝܐ، ܗܪ نفس ܡܢܕܝ ܡܘܚܒ̈ܝ، ܨܘܪܬܐ ܡܬܒܐ ܠܝ. ܒܣ ܡܐ ܒܬ ܥܒܕܢ؟ ܚܕ ܙܩܦܐ ܡܬܒܢ ܠܗ ܡܩܕܡ ܬܘ ܙܩܦܐ ܘܣܝܡܐ ܕܪܝܫ ܒܬ ܥܒܕܢ ܠܗ، ܡܝܐ ܣܝܡܐ ܦܝܫܐ ܨܘܪܬܐ. ܨܘܪܬܐ ܦܝܫܐ ܨܘܪܬܐ. ܨܘܪܬܐ ܦܝܫܐ ܨܘܪܬܐ. ܐܝܬܠܢ كلمة ܫܦܝܪܬܐ ܡܘܚܒ̈ܝ، ܫܦܝܪܬܐ. ܡܐ ܡܢܕܝ؟ ܗܪ نفس ܕܝܗ ܡܘܚܒ̈ܝ، ܕܐܟܝ ܓܢܐ ܗܘ، ܫܦܝܪ، ܣܝܡܐ ܕܝܗ ܒܬ ܥܒܕܢ ܠܗ ܣܝܡܐ ܪܝܫ، ܫܦܝܪܬܐ ܘܡܬܒܢ ܬܪܝ ܙܩܦܐ ܪܝܫ ܩܡ ܬܘ ܦܝܫܐ ܡܚܕ ܛܪܒܐ، ܫܦܝܪܬܐ، ܫܦܝܪܬܐ. ܩܢܘܢܐ ܩܕܡܝܐ، ܒܣ ܡܐ ܒܬ ܥܒܕܚܢܝ؟ ܚܕ ܙܩܦܐ ܡܬܒܚ ܠܗ ܡܩܕܡ ܬܘ ܙܩܦܐ ܠܐܠܦܬܐ ܘܡܬܒܚ ܣܝܡܐ ܪܝܫܐ ܕܝܗ ܡܚܕ ܦܝܫܐ ܛܪܒܐ. ܩܢܘܢܐ ܬܪܝܢܐ، ܩܢܘܢܐ ܬܪܝܢܐ، ܐܢ ܐܝܕܐ ܝܠܗ ܘܘ ܪܒܨܐ ܝܢ ܝܘܕ ܚܒܨܐ، ܡܐ ܒܬ ܥܒܕܚ ܡܘܚܒ̈ܝ؟ ܐܝܐ ܪܒܨܐ ܒܬ ܥܒܕܚ ܠܗ ܒܣ ܙܩܦܐ ܘܕܐܟܝ ܓܢܐ ܕܝܗ، ܒܣ ܪܒܨܐ ܫܝܦܚ ܠܗ ܒܬ ܥܒܕܚ ܠܗ ܙܩܦܐ ܘܡܚܕ ܦܝܫܐ ܛܪܒܐ. ܐܝܬܠܢ كلمة ܛܝܒܘܬܐ ܡܘܚܒ̈ܝ. ܛܝܒܘܬܐ. ܩܡ ܬܘ ܝܠܗ ܪܒܨܐ. ܩܡ ܬܘ ܝܠܗ ܪܒܨܐ. ܡܐ ܒܬ ܥܒܕܚܢܝ؟ ܐܝܐ ܪܒܨܐ ܒܬ ܥܒܕܚ ܠܗ ܙܩܦܐ ܘܡܚܕ ܦܝܫܐ ܛܪܒܐ. كلمة ܛܝܒܘܬܐ ܦܝܫܐ ܛܝܒܘܬܐ. ܝܥܢܝ ܘܘ ܪܒܨܐ، ܡܐ ܥܒܕ ܠܢ ܒܘܘ ܪܒܨܐ؟ ܘܘ ܪܒܨܐ ܒܣ ܥܒܝܕܐ ܠܢ ܘܘ ܙܩܦܐ، ܘܝܘܕ ܚܒܨܐ ܒܬ ܥܒܕܚ ܠܗ ܝܘܕ ܙܩܦܐ، ܘܚܪܬܐ ܕܐܟܝ ܓܢܐ ܕܝܗ ܦܝܫܐ ܟܠ ܡܢܕܝ ܕܪܣ. كلمة ܟܪܝܬܐ ܡܘܚܒ̈ܝ، كلمة ܟܪܝܬܐ. كلمة ܟܪܝܬܐ ܦܝܫܐ ܡܐ ܡܢܕܝ؟ ܟܪܝܬܐ. ܟܪܝܬܐ. ܟܪܝܬܐ ܦܝܫܐ ܟܪܝܬܐ. ܦܝܫܐ ܟܪܝܬܐ ܝܘܕ ܚܒܨܐ، ܥܒܝܕܐ ܠܢ ܝܘܕ ܙܩܦܐ ܘܦܝܫܐ ܡܢ ܚܕ ܛܪܦܐ. ܐܝܬܠܢ كلمة ܡܕܒܪܢܝܬܐ. ܡܕܒܪܢܝܬܐ ܝܠܗ ܝܘܕ ܚܒܨܐ ܡܩܡܬܐ. ܐܝܐ ܝܘܕ ܚܒܨܐ ܒܬ ܥܒܕܚ ܠܗ ܝܘܕ ܙܩܦܐ، ܦܝܫܐ ܡܕܒܪܢܝܬܐ. ܦܝܫܐ ܡܕܒܪܢܝܬܐ. ܡܕܒܪܢ ܨܠܘܬܐ ܦܝܫܐ ܨܠܘܬܐ. ܨܠܘܬܐ ܦܝܫܐ ܨܠܘܬܐ. ܕܝܗ ܒܬ ܐܬܚ ܢܩܛܐ ܬܠܬܐ ܡܘܚܒ̈ܝ. ܢܩܛܐ ܬܠܬܐ، ܐܢ ܚܙܐ ܠܢ ܙܩܦܐ ܡܩܡܬܐ ܘܙܩܦܐ ܠܐܠܦܬܐ. ܐܢ ܚܙܐ ܠܢ ܙܩܦܐ ܡܩܡܬܐ ܘܙܩܦܐ ܠܐܠܦܬܐ، ܡܐ ܒܬ ܥܒܕܚ ܢܝ؟ ܚܕ ܘܘ ܡܕܝܚ ܠܗ ܡܐ ܒܝܢ ܕܩܡܬܐ ܘܒܬ ܥܒܕܚ ܠܗ ܙܩܦܐ. ܐܝܬܠܢ كلمة ܡܢܬܐ، ܚܪܬܐ ܥܒܕܢ كلمة ܡܢܬܐ. ܝܠܗ ܙܩܦܐ ܡܩܡܬܐ ܘܙܩܦܐ ܠܐܠܦܬܐ. ܡܐ ܒܬ ܥܒܕܢ؟ ܡܕܝܢ ܚܕ ܘܘ ܡܬܒܢ ܘܘ ܙܩܦܐ ܡܐ ܒܝܢ ܕܝܗ. ܡܢܬܐ ܦܝܫܐ ܡܢܘܬܐ. ܐܢ ܚܙܐ ܠܝ ܙܩܦܐ ܡܒܬܪ ܡܩܡܬܐ ܘܙܩܦܐ ܠܐܠܦܬܐ، ܡܐ ܒܬ ܥܒܕܢ؟ ܚܕ ܘܘ ܙܩܦܐ ܡܕܝܢ ܡܐ ܒܝܢ ܕܘܒ ܐܬܘܬܐ ܘܡܐ ܒܝܢ ܬܘ، ܦܝܫܐ ܡܢ ܚܕ ܛܪܦܐ. ܐܝܬܠܢ كلمة ܟܢܬܐ ܡܘܚܒ̈ܝ. ܟܢܬܐ. ܝܠܗ ܙܩܦܐ ܡܩܡܬܐ ܘܙܩܦܐ ܠܐܠܦܬܐ. ܡܐ ܒܬ ܥܒܕܚ ܢܝ؟ ܚܕ ܘܘ ܡܕܝܢ ܡܬܒܚ ܠܗ ܐܟܐ، ܟܢܬܐ ܦܝܫܐ ܟܢܘܬܐ. ܟܢܬܐ ܦܝܫܐ ܟܢܘܬܐ. ܐܢܐ ܐܝܬܠܢ ܬܠܬܐ ܩܢܘܢ̈ܐ ܕܫܠܡܝ ܒܬܘ ܢܩܒܬܢܝܬܐ، ܘܩܡܝܕܐ ܐܡܪܢ ܐܢ ܐܝܕܐ ܝܠܗ ܐܚܝܪ ܕܝܗ ܬܘ ܙܩܦܐ ܠܐܠܦܬܐ، ܡܐ ܒܬ ܥܒܕܚ ܢܝ؟ ܚܕ ܙܩܦܐ ܡܬܒܚ ܠܗ ܡܩܕܡ ܡܢ ܕܝܗ ܘܡܢ ܚܕ ܦܝܫܐ ܛܪܦܐ. ܐܢ ܐܝܕܐ ܝܠܗ ܘܘ ܝܢ ܝܘܕ ܪܒܨܐ ܝܢ ܚܒܨܐ، ܡܐ ܒܬ ܥܒܕܚ ܢܝ؟ ܪܒܨܐ ܝܢ ܚܒܨܐ ܒܬ ܥܒܕܚ ܠܗ ܙܩܦܐ، ܝܘܕ ܙܩܦܐ ܐܢ ܘܘ ܙܩܦܐ، ܘܬܘ ܙܩܦܐ ܗܪ ܕܐܟܝ ܓܢܗ ܕܝܗ ܡܢ ܚܕ ܦܝܫܐ ܛܪܦܐ. ܐܢ ܐܝܕܐ ܝܠܗ ܙܩܦܐ ܡܩܡܬܐ ܘܙܩܦܐ ܠܐܠܦܬܐ، ܡܐ ܒܬ ܥܒܕܚ ܢܝ؟ ܚܕ ܘܘ ܙܩܦܐ ܡܬܒܚ ܠܗ ܡܩܕܡ ܡܢ ܕܝܗ، ܡܢ ܚܕ ܦܝܫܐ ܛܪܦܐ، ܕܐܟܝ ܡܢܬܐ، ܡܢܘܬܐ، ܟܢܬܐ، ܟܢܘܬܐ. ܕܝܗ ܒܕܪܚ ܢܝ ܠܣܦܪܘܬܐ، ܠܝܬܠܢ ܣܦܪܘܬܐ ܡܘܚܒ̈ܝ صف ܕ8، ܒܣ ܐܘ ܕܪܫܐ ܚܘܝܕ ܠܗ، ܩܡܬ ܡܕܝܚ سؤال ܡܢ ܕܝܗ ܕܣܦܪܘܬܐ ܣܒܒ درجات ܪܫ ܕܝܗ، ܐܢܐ درجات ܦܐ ܡܕܝܚ ܠܗ. ܝܠܗ ܦܬܐ ܕܟܡܐ؟ ܦܬܐ ܕ11. ܒܬܝ ܣܦܪܐ ܕܝܠܢ ܛܒܝܒ̈ܐ، ܒܬܝ ܣܦܪܐ ܕܝܠܢ ܛܒܝܒ̈ܐ. ܒܬܝ ܣܦܪܐ ܕܝܠܢ ܚܕ موضوع ܪܒܐ مهم ܝܠܗ، ܚܕ موضوع ܪܒܐ ܒܣܝܡܐ ܝܠܗ، ܚܕ موضوع ܪܒܐ ܣܢܝܝ ܝܠܗ. ܒܘܬ ܗܕܟ ܚܕ ܡܢܕܝ، ܚܕܟܡܐ ܡܢܕܝܢ̈ܐ ܣܢܝܝ، ܛܕ ܡܕܝܚ ܠܗ ܠܚܘܬ فراغات، ܝܢ ܡܕܝܚ ܠܗ ܠܚܘܬ تعددات، ܝܢ ܛܕ تعريفات، ܝܢ ܛܕ ܟܡ ܡܢܕܝ ܡܐ ܡܢܕܝ، ܛܕ ܗܘܐ مادة ܕܝܘܟ ܒܘܫ ܙܝܕܐ. ܐܟܐ ܛܐ ܚܕ فراغ ܡܕܝܐ، ܣܦܪܘܬܐ ܣܘܪܝܝܬܐ ܡܬܦܠܚܐ ܠܬܪܝܢ ܙܒܢ̈ܐ ܪܘܪ̈ܒܐ. ܣܦܪܘܬܐ ܕܝܢ ܕܐܝܡܢ ܝܠܗ ܐܝܐ ܣܦܪܘܬܐ؟ ܝܗܘܐ ܡܩܕܡ ܡܫܝܚܐ ܘحتى ܐܕܝܘܡ ܡܢ ܒܬܪ ܡܫܝܚܐ ܗܘ ܒܪܚܫܐ ܒܐܝܐ ܣܦܪܘܬܐ ܣܘܪܝܝܬܐ. ܣܦܪܘܬܐ ܣܘܪܝܝܬܐ ܝܢܦܠܐ ܠܬܪܝܢ ܙܒܢ̈ܐ ܪܘܪ̈ܒܐ، ܝܠܗ ܐܝ ܕܩܕܡ ܡܫܝܚܐ ܘܝܠܗ ܐܝ ܕܝܠܗ ܡܢ ܒܬܪ ܡܫܝܚܐ. ܐܝܐ ܚܕ فراغ ܡܕܝܢܐ ܛܐ امتحانات كورس الأول وكورس الثاني، ܐܘ ܛܐ ܬܪܝ كورس ܝܥܒܕܢ داخل. ܚܕ سؤال ܬܡܪܢ ܛܠܘܟ، ܐܕܟܪ ܒܬܝ ܣܦܪ̈ܐ ܕܛܟܣ ܒܬܪ ܡܫܝܚܐ. ܐܕܟܪ ܒܬܝ ܣܦܪ̈ܐ ܕܛܟܣ ܒܬܪ ܡܫܝܚܐ. ܐܡܪܝ ܩܕܡ ܡܫܝܚܐ ܘܐܝܬܠܢ ܒܬܪ ܡܫܝܚܐ. ܐܢܐ ܒܝܬ ܣܦܪ̈ܐ ܕܝܠܗ ܒܬܪ ܡܫܝܚܐ، ܐܡܪܝ ܠܝ، ܘܐܝܬܠܗ ܠܝ عدد ܬܡܪܢ ܩܕܡܝܐ. ܐܕܟܪ ܒܬܝ ܣܦܪ̈ܐ، ܒܣ ܕܟܘܪ ܠܝ ܪܫܐ ܕܝܗܝ، ܐܕܟܪ ܒܬܝ ܣܦܪ̈ܐ ܕܛܟܣ ܒܬܪ ܡܫܝܚܐ، ܡܢܝ ܠܗܘܢ ܒܠܚܘܕ. ܒܣ ܡܢܝ ܠܗܝ. ܒܝܬ ܣܦܪܐ ܕܐܘܪܗܝ، ܒܝܬ ܣܦܪܐ ܕܢܨܝܒܝܢ، ܒܝܬ ܣܦܪܐ ܕܩܢܫܪܝܢ، ܒܝܬ ܣܦܪܐ ܕܩܪܬܡܝܢ، ܒܝܬ ܣܦܪܐ ܕܪܫܥܝܢܐ، ܒܝܬ ܣܦܪܐ ܕܡܝܠܝܛܝܢܝ، ܘܒܝܬ ܣܦܪܐ ܕܐܢܛܝܘܟ. ܐܢܐ ܐܝܬܠܢ ܫܒܥܐ ܒܝܬ ܣܦܪ̈ܐ، ܐܢܐ ܟܠ ܚܕ ܒܬ ܐܬܚ ܢܝ ܚܕ ܚܕ ܐܡܪܚ ܠܗ ܚܙܚ ܡܐ ܡܕܝܚ ܡܢܝܗܝ ܕܝܗ، ܒܣ ܛܐ فراغات ܘܗܢ. ܐܢܐ ܒܬ ܐܡܪܢ عددات، ܫܒܥܐ ܝܠܗ عددات. ܐܢܐ عددات ܝܡܨܬ ܟܠܗ ܡܟ فراغات ܓܝ، ܗܪ ܡܦܠܛܬ ܠܗ ܕܡܕܝܢܐ ܛܠܘܟ ܐܢܐ. ܘܩܡܝܕܐ. ܒܝܬ ܣܦܪܐ ܕܐܘܪܗܝ، ܒܣ ܕܒܝܠܘܟ ܛܐ فراغ. ܒܣ ܕܒܝܠܘܟ ܛܐ فراغ. ܠܐ ܡܨܢ ܐܡܪܢ فراغ ܒܝܬ ܣܦܪܐ ܕܦܠܢ ܡܢܕܝ، ܒܣ ܕܐܡܪܢ ܐܝܕܐ ܒܝܬ ܣܦܪܐ ܕܐܘܪܗܝ، ܗܘ ܕܐܫܬܕܥܣ ܒܐܝܕܐ ܕܡܠܟܝ ܐܘܪܗܝ، ܒܐܝܢܝ ܕܪܐ ܗܘܐ؟ ܝܗܘܐ ܒܕܪܐ ܬܪܝܢܐ ܗܠ ܕܪܐ ܚܡܝܫܝܐ. ܝܥܢܝ ܒܣ ܐܟܐ ܐܝܬܠܘܟ ܚܕ سؤال ܛܐ فراغ، ܒܝܬ ܣܦܪܐ ܕܐܘܪܗܝ ܒܐܝܢܝ ܕܪܐ ܗܘܐ؟ ܝܗܘܐ ܡܢ ܕܪܐ ܬܪܝܢܐ ܕܡܫܝܚܐ ܘܗܠ ܕܪܐ ܚܡܝܫܝܐ. ܡܢ ܕܪܐ ܬܪܝܢܐ ܘܗܠ ܕܪܐ ܡܫܝܚܝܐ، ܝܥܢܝ ܒܝܬ ܣܒܪܐ ܕܐܘܪܚܐ ܟܕ ܐܝܢܝ ܕܪܐ ܗܘܐ، ܝܗܘܐ ܕܪܐ ܬܪܝܢܐ. ܗܠ ܐܝܡܢ ܓܘܪܓܫ ܗܘܐ ܠܗ؟ ܗܠ ܕܪܐ ܚܡܝܫܝܐ. ܒܬ ܗܕܟ ܒܝܬ ܣܒܪܐ ܕܢܨܝܒܝܢ ܐܝܬܠܢ ܬܪܝ ܬܠܬܐ ܦܪ̈ܚܬܐ ܐܟܐ. ܬܪܝ ܬܠܬܐ ܦܪ̈ܚܬܐ ܐܟܐ. ܐܝܢܝ ܫܢܬܐ ܦܝܫܠܗ ܡܫܘܬܐܣܬܐ ܒܝܬ ܣܦܪܐ ܕܢܨܝܒܝܢ؟ ܦܝܫܠܗ ܡܫܘܬܐܣܬܐ ܫܢܬܐ 326 ܡܘܠܕܐ. ܦܝܫܠܗ ܡܫܘܬܐܣܬܐ ܒܝܬ ܣܦܪܐ ܕܢܨܝܒܝܢ ܒܫܢܬܐ 326 ܡܘܠܕܐ. ܒܐܝܕܐ ܕܡܢܝ ܦܝܫܠܗ ܡܫܘܬܐܣܬܐ ܐܗܐ ܒܝܬ ܣܦܪܐ؟ ܦܝܫܠܗ ܡܫܘܬܐܣܬܐ ܒܐܝܕܐ ܕܡܪܝ ܝܥܩܘܒ ܐܦܣܩܘܦܐ ܕܢܨܝܒܝܢ. ܒܐܝܕܐ ܕܡܢܝ ܦܝܫܠܗ ܡܫܘܬܐܣܬܐ ܡܘܚܒ̈ܝ؟ ܦܝܫܠܗ ܡܫܘܬܐܣܬܐ ܒܐܝܕܐ ܕܡܪܝ ܝܥܩܘܒ. ܦܝܫܠܗ ܡܫܘܬܐܣܬܐ ܒܐܝܕܐ ܕܡܪܝ ܝܥܩܘܒ. ܐܘ ܒܬ ܐܡܪܚ ܢܝ ܐܫܬܕܥܣ ܫܢܬܐ 326 ܒܝܬ ܣܦܪܐ ܕܦܪܚ. ܐܢܐ ܐܪܒܥܐ ܦܪ̈ܚܬܐ. ܐܦ ܦܪܚ ܝܠܗ ܒܝܬ ܣܦܪܐ ܕܢܨܝܒܝܢ. ܘܗܪ ܗܕܟ ܡܢ ܡܠܦܢܘ̈ܬܐ ܕܡܕܪܫܬܐ ܕܢܨܝܒܝܢ ܝܠܗ ܡܪܝ ܐܦܪܝܡ ܘܡܪܝ ܢܪܣܝ ܘܡܪܝ ܒܒܝ. ܒܬ ܐܡܪܢ ܡܪܝ ܢܪܣܝ ܐܝܬܘܗܝ ܡܠܦܢܐ ܕܒܝܬ ܣܦܪܐ ܕܢܨܝܒܝܢ. ܐܘ ܝܡܨܢ ܐܡܪܢ ܒܝܬ ܣܦܪܐ ܕܦܪܚ ܐܫܬܕܥܣ ܒܫܢܬܐ 326 ܡܘܠܕܐ، ܒܝܬ ܣܦܪܐ ܕܢܨܝܒܝܢ. ܘܐܫܬܕܥܣ ܒܝܬ ܣܦܪܐ ܕܢܨܝܒܝܢ ܒܫܢܬܐ 326 ܡܘܠܕܐ. ܘܗܪ ܗܕܟ ܝܡܨܢ ܐܡܪܢ ܐܫܬܕܥܣ ܒܝܬ ܣܦܪܐ ܕܢܨܝܒܝܢ ܒܐܝܕܐ ܕܡܪܝ ܝܥܩܘܒ ܐܦܣܩܘܦܐ ܕܐܘܪܗܝ. ܐܘܐ ܪܒܐ مهم ܝܠܗ. ܐܝܬܠܢ ܢܘܬܐ ܬܠܬܐ، ܒܝܬ ܣܦܪܐ ܕܐܢܛܝܘܟ ܠܐ ܝܠܗ ܦܝܬܘ ܟܡ ܡܢܕܝ ܡܓܘ ܕܝܗ ܡܘܚܒ̈ܝ. ܒܬ ܗܕܟ ܢܝ ܘܕܐܪܒܥܐ ܝܠܗ ܒܝܬ ܣܦܪܐ ܕܩܢܫܪܝܢ. ܒܝܬ ܣܦܪܐ ܕܩܢܫܪܝܢ ܫܬܐܣ ܠܗ ܗܢܐ ܒܝܬ ܣܦܪܐ. ܡܢܝ ܦܝܫܠܗ ܡܫܘܬܐܣ ܠܗ ܐܗܐ ܒܝܬ ܣܦܪܐ؟ ܡܪܝ ܝܘܚܢܢ ܒܪ ܐܒܬܘܢܝܐ. ܫܢܬܐ ܕܟܡܐ ܦܝܫܠܗ ܡܫܘܬܐܣܬܐ ܒܝܬ ܣܦܪܐ ܕܩܢܫܪܝܢ؟ ܫܢܬܐ ܕ538 ܡܘܠܕܐ. ܐܘ ܝܡܨܢ ܐܡܪܢ ܦܪܚ ܐܫܬܕܥܣ ܠܗ ܒܝܬ ܣܦܪܐ ܕܦܪܚ ܐܫܬܕܥܣ ܒܐܝܕܐ ܕܡܪܝ ܝܘܚܢܢ ܒܪ ܐܒܬܘܢܝܐ. ܐܝܢܝ ܒܝܬ ܣܦܪܐ ܗܘܐ؟ ܒܝܬ ܣܦܪܐ ܕܩܢܫܪܝܢ. ܬܠܬܐ ܦܪ̈ܚܬܐ ܐܝܬܠܝ ܐܟܐ ܓܘ ܕܝܗ ܕܡܕܝܢܐ ܠܘܟܘܢ. ܐܝܬܠܢ ܘܕܚܡܫܐ، ܒܝܬ ܣܦܪܐ ܕܪܫܥܝܢܐ. ܡܘܚܒ̈ܝ، ܒܝܬ ܣܦܪܐ ܕܪܫܥܝܢܐ، ܒܬ ܐܡܪܢ ܦܪܚ ܐܫܬܕܥܣ ܒܝܬ ܣܦܪܐ ܕܦܪܚ ܒܕܪܐ ܚܡܝܫܝܐ. ܐܝܢܝ ܒܝܬ ܣܦܪܐ ܗܘܐ ܕܝܗܘܐ ܡܫܘܬܐܣܬܐ ܒܕܪܐ ܚܡܝܫܝܐ؟ ܝܗܘܐ ܒܝܬ ܣܦܪܐ ܕܪܫܥܝܢܐ. ܐܘ ܝܡܨܢ ܐܡܪܢ ܠܘܟ ܒܝܬ ܣܦܪܐ ܕܪܫܥܝܢܐ ܫܬܐܣ ܠܗ ܒܝܬ ܣܦܪܐ ܕܪܫܥܝܢܐ ܒܕܪܐ ܕܟܡܐ؟ ܒܕܪܐ ܚܡܝܫܝܐ. ܒܕܪܐ ܚܡܝܫܝܐ. ܐܝܬܠܢ ܬܪܝ ܦܪ̈ܚܬܐ ܐܟܐ. ܒܬ ܗܕܟ ܝܠܗ ܕܐܫܬܐ، ܐܝܬܠܢ ܒܝܬ ܣܦܪܐ ܕܩܪܬܡܝܢ، ܐܝܬܠܢ ܬܪܝ ܦܪ̈ܚܬܐ ܐܘ ܬܠܬܐ ܦܪ̈ܚܬܐ ܓܘ ܕܝܗ. ܒܝܬ ܣܦܪܐ ܕܩܪܬܡܝܢ ܬܢ ܦܪܚ، ܒܝܬ ܣܦܪܐ ܕܦܪܚ ܐܫܬܕܥܣ ܒܝܬ ܣܦܪܐ ܗܢܐ ܒܕܝܪܐ ܕܡܬܐܝܕܥ ܝܘܡܢ، ܕܝܪܐ ܕܡܪܝ ܓܒܪܝܐܝܠ. ܐܝܡܐ ܕܐܢܐ ܗܘܐ ܒܝܬ ܣܦܪܐ؟ ܝܗܘܐ ܒܝܬ ܣܦܪܐ ܩܪܬܡܝܢ. ܐܘ ܒܝܬ ܣܦܪܐ ܕܩܪܬܡܝܢ ܒܐܝܕܐ ܕܡܢܝ ܦܝܫܠܗ ܝܕܝܥܐ؟ ܦܝܫܠܗ ܝܕܝܥܐ ܒܐܝܕܐ ܕܡܪܝ ܓܒܪܝܐܝܠ. ܫܢܬܐ ܕܟܡܐ ܦܝܫܠܗ ܡܫܘܬܐܣܬܐ ܒܝܬ ܣܦܪܐ ܕܩܢܫܪܝܢ؟ ܦܝܫܠܗ ܡܫܘܬܐܣܬܐ ܒܝܬ ܣܦܪܐ ܕܩܢܫܪܝܢ 397 ܠܡܪܢ. ܐܢܐ ܬܠܬܐ ܦܪ̈ܚܬܐ ܕܝܡܨܢ ܡܐܟܐ ܡܕܝܢܐ ܠܘܟܘܢ. ܘܐܚܪܝܐ ܐܝܬܠܢ ܒܝܬ ܣܦܪܐ ܕܡܝܠܝܛܝܢܝ. ܒܝܬ ܣܦܪܐ ܕܡܝܠܝܛܝܢܝ ܦܝܫܠܗ ܡܫܘܬܐܣܬܐ ܒܝܐ ܕܪܐ، ܒܐܝܢܝ ܕܪܐ؟ ܦܝܫܠܗ ܡܫܘܬܐܣܬܐ ܒܕܪܐ ܬܫܝܥܝܐ ܕܡܘܠܕܐ. ܬܪܝ ܦܪ̈ܚܬܐ ܕܝܡܨܢ ܐܟܐ. ܕܐܝܢܝ ܐܘ ܒܝܬ ܣܦܪܐ ܕܦܝܫܠܗ ܡܫܘܬܐܣܬܐ ܒܕܪܐ ܬܫܝܥܝܐ ܕܡܘܠܕܐ؟ ܝܠܗ ܒܝܬ ܣܦܪܐ ܕܡܝܠܝܛܝܢܝ. ܒܝܬ ܣܦܪܐ ܕܡܝܠܝܛܝܢܝ. ܘܒܝܬ ܣܦܪܐ ܕܡܝܠܝܛܝܢܝ ܒܐܝܢܝ ܕܪܐ ܗܘܐ؟ ܝܗܘܐ ܒܕܪܐ ܬܫܝܥܝܐ ܕܡܘܠܕܐ. ܕܪܐ ܬܫܝܥܝܐ ܕܡܘܠܕܐ. ܡܘܚܒ̈ܝ، ܐܘܐ موضوع داخل ܝܠܗ ܛܐ ܟܘܪܣܐ ܩܕܡܝܐ ܘܗܪ ܗܕܟ ܝܠܗ داخل ܛܐ ܟܘܪܣܐ ܬܪܝܢܐ. داخل ܝܠܗ ܛܐ ܟܘܪܣܐ ܩܕܡܝܐ ܘداخل ܝܠܗ ܗܪ ܛܐ ܟܘܪܣܐ ܬܪܝܢܐ. ܕܝܗ ܒܬ ܗܕܟ ܝܠܗ ܕܘܪܫܐ ܕܐܘܐ موضوع ܕܩܕܡ ܕܐܘܐ ܕܬܪܝܢܐ ܘܕܬܠܝܬܝܐ ܕܡܫܘܪܚܝ ܠܝ، ܒܬ ܗܘܐ ܠܘܟ ܕܘܪܫܐ، ܕܘܪܫܐ. ܒܬ ܗܕܟ ܘܩܕܡܝܐ، ܕܘܪܫܐ ܩܕܡܝܐ. ܗܘܠܗ ܒܐܡܪܐ ܬܡܡ ܗܠܝܢ ܐܝܟ ܕܗܘ ܛܘܦܣܐ. ܡܬܡܡ ܠܗ ܐܢܐ ܕܐܟ ܛܘܦܣܐ ܩܕܡܝܐ. ܛܘܦܣܐ ܩܕܡܝܐ ܡܐ ܝܠܗ؟ ܗܘܠܗ ܒܐܡܪܐ ܡܠܟܐ ܦܝܫܐ ܡܠܟ̈ܐ. ܕܟܕܢܝܐ ܕܟܪܢܝܐ ܦܝܫܐ ܣܓܝܐܢܝܐ ܕܟܪܢܝܐ. ܘܗܪ ܗܘܠܗ ܒܐܡܪܐ ܡܠܟܬܐ ܦܝܫܐ ܡܠܟܬܐ. ܚܕܢܝܐ ܢܩܒܬܢܝܐ ܦܝܫܐ ܣܓܝܐܢܝܐ ܢܩܒܬܢܝܐ. ܗܘܠ ܗܝܒܝ ܠܝ ܚܕܟܡܐ ܐܚܪ̈ܢܐ ܚܒܪ̈ܢܐ ܐܢܝ ܡܟܡܠ ܠܗܝ. ܝܠܘܦܐ، ܝܠܘܦܐ ܡܐ ܦܝܫܐ ܡܘܚܒ̈ܝ؟ ܦܝܫܐ ܝܠܘܦ̈ܐ، ܝܠܘܦܐ ܦܝܫܐ ܝܠܘܦ̈ܐ، ܝܠܘܦܬܐ ܝܠܘܦܝܬܐ، ܝܠܘܦܝܬܐ. ܒܬ ܗܕܟ ܢܝܠܘ ܬܠܬܐ. ܐܝܬܠܢ كلمة ܫܒܪܐ، ܦܝܫܐ ܫܒܪ̈ܐ. ܫܒܪܬܐ، ܦܝܫܐ ܫܒܪ̈ܬܐ. ܫܒܪܐ، ܦܝܫܐ ܫܒܪ̈ܐ. ܫܒܪܬܐ، ܦܝܫܐ ܫܒܪ̈ܬܐ. ܘܠܗܝ ܗܘܐ ܠܢ ܩܕܝܫ̈ܐ، ܦܝܫܐ ܩܕܝܫܐ، مفرد ܕܝܗ ܦܝܫܐ ܩܕܝܫܐ، ܘܩܕܝܫܬܐ، ܘܩܕܝܫܬܐ، ܩܕܝܫܬܐ. ܗܘܠ أخير ܒܗܘܐ ܠܢ ܫܦܝܪܬܐ ܝܠܗ مفرد مذكر، ܡܐ ܡܢܕܝ ܦܝܫܐ ܫܦܝܪܐ، ܫܦܝܪܐ ܦܝܫܐ ܫܦܝܪ̈ܐ، ܫܦܝܪܬܐ، ܫܢܘ ܦܝܫܐ ܫܦܝܪܬܐ. ܫܢܘ ܦܝܫܐ ܫܦܝܪܬܐ. ܐܝܐ ܝܠܗ ܚܕܢܝܐ ܕܟܪܢܝܐ ܘܣܓܝܐܢܝܐ ܕܟܪܢܝܐ ܘܚܕܢܝܐ ܢܩܒܬܢܝܐ ܘܣܓܝܐܢܝܐ ܢܩܒܬܢܝܐ ܕܥܒܕܚ ܠܗ ܓܘ ܕܐܘܐ جدول ܕܝܠܗ ܒܝܕ ܠܢ. ܫܘܐܠܐ ܬܪܝܢܐ ܡܘܚܒ̈ܝ، ܗܘܠ ܡܪܐ ܟܢ ܫܡܗ̈ܐ ܘܫܘܡܗ̈ܐ ܒܗܠܝܢ ܦܬܚܡܐ. ܐܢܐ ܫܡܗ̈ܐ ܘܫܘܡܗ̈ܐ، أسماء وصفات، ܥܒܕ ܠܗ ܠܝ ܛܪܒܐ، ܟܢܫ ܥܒܕ ܠܗ ܠܝ ܛܪܒܐ ܒܐܢܐ ܦܬܚܡܐ ܕܝܠܗ ܒܐܬܝܐ. ܘܩܡܝܕܐ، ܐܝܕ ܒܓܢܬܐ ܐܝܠܢܐ ܪܒܐ. ܐܝܕ ܒܓܢܬܐ ܐܝܠܢܐ ܪܒܐ. ܕܐܡܪܚ ܐܢܝ ܐܝܕ ܒܓܢܐ، ܓܢܬܐ ܦܝܫܐ ܓܢ̈ܐ، ܐܝܠܢܐ ܦܝܫܐ ܐܝܠܢ̈ܐ، ܪܒܐ ܦܝܫܐ ܪܒ̈ܐ. ܐܝܕ ܒܓܢܐ ܐܝܠܢ̈ܐ ܪܒ̈ܐ. ܐܝܕ ܒܓܢܐ ܐܝܠܢ̈ܐ ܪܒ̈ܐ. ܝܥܢܝ ܐܝܕ ܒحديقة ܐܝܠܢ̈ܐ ܓܘܪ̈ܐ. ܘܬܪܝ، ܐܝܬܠܢ ܒܡܕܪܫܬܢ ܣܕܪܐ ܪܘܝܚܐ ܘܒܣܝܡܐ. ܐܝܬܠܢ ܒܡܕܪܫܬܢ ܣܕܪܐ ܦܝܫܐ ܣܕܪ̈ܐ، ܪܘܝܚܐ ܦܝܫܐ ܪܘܝܚ̈ܐ، ܘܒܣܝܡܐ ܦܝܫܐ ܒܣܝܡ̈ܐ. ܝܥܢܝ ܐܝܬܠܢ ܒܡܕܪܫܬܢ ܣܕܪܐ ܪܘܝܚܐ ܘܒܣܝܡܐ. ما شاء الله، ܚܘܪ ܐܘܐ ܣܕܪܐ ܕܝܢ ܟܡܐ ܝܠܗ ܪܘܝܚܐ ܘܟܡܐ ܝܠܗ ܒܣܝܡܐ، ܐܘܐ ܣܕܪܐ ܐܝܟܐ ܝܠܗ؟ ܝܠܗ ܒܡܕܪܫܬܢ. ܘܕܬܠܬܐ، ܝܘܡܐ ܕܡܬܢ ܢܗܝܪܐ ܘܚܡܝܡܐ. ܝܘܡܐ ܕܡܬܢ ܢܗܝܪܐ ܘܚܡܝܡܐ. ܝܘܡܐ ܦܝܫܐ ܝܘܡ̈ܐ. ܡܬܐ، ܗܪ ܚܕ ܡܬܐ ܐܝܬܠܢ. ܠܐ ܡܨܚ ܐܡܪܚ ܐܢܝ ܟܡܐ ܡܬܘ̈ܬܐ. ܝܘܡܐ ܕܡܬܢ ܢܗܝܪܐ، ܢܗܝܪܐ ܦܝܫܐ ܢܗܝܪ̈ܐ، ܘܚܡܝܡܐ ܦܝܫܐ ܚܡܝܡ̈ܐ. ܝܘܡܐ ܕܡܬܢ ܢܗܝܪܐ ܘܚܡܝܡܐ. ܕܐܕܟ ܢܝܠܘ ܕܐܪܒܥܐ. ܥܝܢܐ ܕܐܬܬܐ ܕܟܝܬܐ، ܥܝܢܐ ܕܐܬܬܐ ܕܟܝܬܐ. ܐܝܐ ܝܠܗ ܚܕܢܝܐ. ܒܬ ܥܒܕܢ ܠܗ ܣܓܝܐܢܝܐ، ܥܝܢܐ ܦܝܫܐ ܥܝܢ̈ܐ. ܐܬܬܐ ܦܝܫܐ ܢܫ̈ܐ، ܕܟܝܬܐ ܦܝܫܐ ܕܟܝܬܐ. ܕܟܝܬܐ ܦܝܫܐ ܕܟܝܬܐ. ܥܝܢܐ ܕܐܬܬܐ، ܥܝܢܐ ܕܢܫ̈ܐ ܕܟܝܬܐ. ܥܝܢܐ ܕܢܫ̈ܐ ܕܟܝܬܐ. ܐܝܬܠܢ ܚܡܫܐ ܘܚܪܝܐ. ܙܒܢ ܝܘܣܦ ܫܥܬܐ ܫܦܝܪܬܐ. ܙܒܢ ܝܘܣܦ ܫܥܬܐ ܫܦܝܪܬܐ. ܙܒܢ ܝܘܣܦ ܫܥܬܐ ܦܝܫܐ ܫܥ̈ܐ ܐܘ ܫܥܬ̈ܐ، ܫܦܝܪܬܐ ܦܝܫܐ ܫܦܝܪܬ̈ܐ، ܫܦܝܪܬ̈ܐ ܝܠܗ ܢܩܒܬܢܝܐ، ܕܐܡܪܚ ܐܟܐ. ܙܒܢ ܝܘܣܦ ܫܥܬܐ ܫܦܝܪܬܐ، ܫܥܬܐ ܫܦܝܪܬܐ. ܕܐܕܟ ܢܝ ܕܘܪܫܐ ܬܠܝܬܝܐ، ܕܘܪܫܐ ܬܠܝܬܝܐ. ܟܢܫ ܗܠܝܢ ܫܡܗ̈ܐ ܘܫܘܡܗ̈ܐ. ܥܒܕ ܠܗ ܠܝ ܛܪܒܐ ܐܢܐ ܫܡܗ̈ܐ ܘܐܢܐ صفات ܘܫܘܡܗ̈ܐ. ܥܒܕ ܠܗ ܠܝ ܛܪܒܐ ܐܢܐ ܫܡܗ̈ܐ ܘܐܢܐ ܫܘܡܗ̈ܐ. ܐܝܬܠܢ كلمة ܡܠܐܟܐ. ܡܠܐܟܐ أخير ܕܝܗ ܗܘܠܗ ܝܕܝܕܐ ܙܩܦܐ. ܐܝܐ ܙܩܦܐ ܒܬ ܥܒܕܚ ܠܗ ܙܠܡܐ ܘܡܬܒܚ ܣܝܡܐ ܘܡܚܒ ܦܝܫܐ ܛܪܒܐ. ܡܠܐܟܐ ܦܝܫܐ ܡܠܐܟ̈ܐ. ܙܒܢܐ أخير ܕܝܗ ܗܘܠܗ ܝܕܝܕܐ ܢܘܢ ܙܩܦܐ. ܐܝܐ ܙܩܦܐ ܒܬ ܥܒܕܚ ܠܗ ܙܠܡܐ ܘܡܬܒܚ ܣܝܡܐ ܘܡܚܒ ܦܝܫܐ ܛܪܒܐ. ܙܒܢܐ ܦܝܫܐ ܙܒܢ̈ܐ. ܟܐܢܐ أخير ܕܝܗ ܗܘܠܗ ܝܕܝܕܐ ܙܩܦܐ. ܐܝܐ ܙܩܦܐ ܒܬ ܥܒܕܚ ܠܗ ܙܠܡܐ ܘܡܬܒܚ ܣܝܡܐ ܫܢܘܢ ܡܚܒ ܦܝܫܐ ܛܪܒܐ. ܟܐܢܐ ܦܝܫܐ ܟܐܢ̈ܐ. ܚܘܝܢܢܐ ܗܘܠܗ ܝܕܝܕܐ ܢܘܢ ܙܩܦܐ ܒأخير ܕܝܗ. ܐܝܐ ܙܩܦܐ ܒܬ ܥܒܕܚ ܠܗ ܙܠܡܐ، ܡܬܒܚ ܣܝܡܐ ܘܡܚܒ ܦܝܫܐ ܛܪܒܐ. ܚܘܝܢܢܐ ܦܝܫܐ ܚܘܝܢܢ̈ܐ. ܟܫܝܪܐ، ܟܫܝܪܐ، ܟܫܝܪ̈ܐ. ܕܐܟܝ ܦܝܫܐ ܟܫܝܪ̈ܐ؟ ܣܝܡܐ ܕܪܝܫ، نقطة ܕܪܝܫ، ܡܪܘܐ ܠܢ ܐܢ ܐܝܕܐ ܝܠܗ ܚܕ ܪܝܫ، ܐܘܐ ܢܘܩܙܐ ܕܝܗ ܡܐ ܒܬ ܥܒܕܚ ܒܗ؟ ܡܬܒܚ ܠܗ ܣܝܡܐ ܒܕܝܗ ܘܒܬ ܥܒܕܚ ܠܗ ܙܠܡܐ. ܒܣ ܢܘܩܙܐ ܕܪܝܫ ܡܫܝ ܦܓܠ ܒܬ ܥܒܕܚ ܠܗ ܣܝܡܐ ܘܡܬܒܚ ܙܠܡܐ، ܦܝܫܐ ܟܫܝܪ̈ܐ. ܟܫܝܪܐ ܦܝܫܐ ܟܫܝܪ̈ܐ. ܘܐܡܪܢ ܐܢ ܐܝܕܐ ܝܠܗ ܬܪܝ ܪ̈ܝܫܐ ܒܬܪ ܪܝܫ ܚܪܝܕܐ، نفس ܡܢܕܝ، ܢܘܩܙܐ ܕܪܝܫ ܡܫܝ ܦܓܠ ܒܬ ܥܒܕܚ ܠܗ ܣܝܡܐ ܘܡܬܒܚ ܙܠܡܐ ܘܡܚܒ ܦܝܫܐ ܛܪܒܐ. ܐܝܬܠܢ كلمة ܕܒܪܝܐ ܡܘܚܒ̈ܝ. كلمة ܕܒܪܝܐ ܗܘܠܗ ܝܕܝܥܬܐ ܦܬܚܐ، بداية الكلمة، ونهاية الكلمة ܗܘܠܗ ܝܕܝܥܬܐ ܝܘܕ ܙܩܦܐ ܠܐܠܦ ܝܐ. ܗܘܠܗ ܝܕܝܥܬܐ ܝܘܕ ܙܩܦܐ ܠܐܠܦ ܝܐ. ܡܐ ܒܬ ܝܕܥܢܝ ܒܗܝ حالة؟ ܦܬܚܐ ܩܕܡܝܬܐ ܒܣ ܢܒܠܚ ܠܗ ܠܬܪܝ ܘܡܬܒܚ ܣܝܡܐ ܫܪܝܫ ܘܡܚ ܦܝܫܐ ܛܪܒܐ. ܒܪܝܐ ܦܝܫܐ ܒܪܝܐ. ܒܪܝܐ ܦܝܫܐ ܒܪܝܐ. ܡܐ ܥܒܕ ܠܢ ܡܘܚܒ̈ܝ؟ ܒܦܬܚܐ ܩܕܡܝܬܐ ܡܘܬܒܐ ܠܢ ܠܬܪܝ ܘܡܘܬܒ ܠܢ ܣܝܡܐ ܫܪܝܫ. ܘܡܚ ܦܝܫܠܗ ܛܪܒܐ، ܒܪܝܐ ܦܝܫܠܗ ܒܪܝܐ. ܓܘܝܐ، ܓܘܝܐ، ܦܬܚܐ بداية الكلمة ونهاية ܝܘܕ ܙܩܦܐ ܠܐܠܦ ܝܐ. ܦܬܚܐ ܩܕܡܝܬܐ ܡܢܒܠܚ ܠܗ ܠܦܬܚܐ ܬܪܝ، ܡܬܒܚ ܣܝܡܐ ܫܝܘܕ ܘܡܚ ܦܝܫܐ ܛܪܒܐ. ܓܘܝܐ ܦܝܫܐ ܓܘܝܐ. ܓܘܝܐ ܦܝܫܐ ܓܘܝܐ. كلمة ܕܟܝܐ، بداية الكلمة ܗܘܠܗ ܝܕܝܥܬܐ ܦܬܚܐ، ونهاية ܕܝܗ ܗܘܠܗ ܝܕܝܥܬܐ ܝܘܕ ܙܩܦܐ ܠܐܠܦ ܝܐ. ܦܬܚܐ ܩܕܡܝܬܐ ܡܬܒܚ ܠܗ ܠܦܬܚܐ ܬܪܝ، ܡܬܒܚ ܣܝܡܐ ܫܝܘܕ ܘܡܚ ܦܝܫܐ ܛܪܒܐ. ܕܟܝܐ ܦܝܫܐ ܕܓܝܐ. ܫܛܝܐ ܗܘܠܗ ܝܕܝܥܬܐ بداية الكلمة ܙܩܦܐ ونهاية ܕܝܗ ܗܘܠܗ ܝܕܝܥܬܐ ܝܘܕ ܙܩܦܐ ܠܐܠܦ ܝܐ. ܡܐ ܒܬ ܥܒܕܚ؟ ܙܩܦܐ ܒܫܒܩܚ ܠܗ ܡܘܚܒ̈ܝ ܕܐܟܝ ܓܢܝܗܝ، ܘܚܕ ܦܬܚܐ ܡܬܒܚ ܠܗ ܡܒܬܪ ܙܩܦܐ، ܡܬܒܚ ܣܝܡܐ ܪܫܐ ܘܡܚ ܦܝܫܐ ܛܪܒܐ. ܫܛܝܐ ܦܝܫܐ ܫܛܝܐ. ܫܛܝܐ ܦܝܫܐ ܫܛܝܐ. ܡܪܝܐ، ܗܠ ܠܐܟܐ ܓܪܡܝܪܐ ܗܘܐ ܠܝ، ܡܪܝܐ ܝܠܗ ܡܝܡ بداية الكلمة ونهاية ܕܝܗ ܝܠܗ ܝܘܕ ܙܩܦܐ ܠܐܠܦ ܝܐ. ܚܕ ܦܬܚܐ ܡܬܒܚ ܠܗ ܡܒܬܪ، ܐܝܕܐ ܝܠܗ بداية الكلمة ܙܩܦܐ ونهاية ܕܝܗ ܐܝܕܐ ܝܠܗ ܝܘܕ ܙܩܦܐ ܠܐܠܦ ܝܐ. ܡܐ ܒܬ ܥܒܕܚ؟ ܚܕ ܦܬܚܐ ܡܬܒܚ ܠܗ ܡܒܬܪ ܙܩܦܐ ܘܡܬܒܚ ܠܗ ܡܒܬܪ ܙܩܦܐ ܘܡܬܒܚ ܣܝܡܐ ܫܪܝܫ، ܦܝܫܐ ܡܪܝܐ. ܡܪܝܐ ܦܝܫܐ ܡܪܝܐ. ܐܣܝܐ ܦܝܫܐ ܐܣܘܬܐ. ܐܣܝܐ ܝܠܗ شاذ. ܠܝܬܠܢ ܟܘ قاعدة ܕܐܢܐ ܐܡܪܢ ܠܘܟܘܢ، ܒܣ ܐܚܘܢܐ ܟܬܝܒܐ ܝܠܗ ܡܘܫܝܦܐ ܠܗ ܐܗܘ ܝܠܗ. ܐܣܝܐ ܦܝܫܠܗ ܐܣܘܬܐ، ܠܝܬܠܢ ܐܟܐ. ܐܣܝܐ ܦܝܫܠܗ ܐܣܘܬܐ. ܐܣܝܐ ܦܝܫܠܗ ܐܣܘܬܐ. ܗܪ ܗܕܐ ܐܝ شاذ ܝܠܗ، ܝܦܐ ܝܕܥܚ ܠܝܬܠܗ قاعدة ܕܐܢܐ ܐܡܪܢ ܠܘܟܘܢ، ܝܠܗ شاذ ܝܦܐ ܠܐ ܦܬܐ. ܐܣܝܐ ܠܐ ܦܝܫܐ ܐܣܝܐ. ܠܐ ܦܝܫܐ ܐܣܝܐ، ܦܝܫܐ ܐܣܘܬܐ. ܙܢܐ، ܘܐܢܐ ܟܬܝܒܐ ܠܗ ܐܟܐ ܒܣ ܠܐ ܡܘܫܝܦܐ ܠܝ، ܙܢܐ ܦܝܫܠܗ ܙܢܝܐ. ܙܢܐ ܦܝܫܠܗ ܙܢܝܐ، ܐܦ ܐܝ ܝܠܗ شاذ، ܝܦܐ ܝܕܥܬ ܐܬܝ ܠܝܬܠܗ ܚܕ قانون ܕܐܢܐ ܐܡܪܢ ܠܘܟܘܢ. ܫܡܐ ܐܦ ܐܝ ܝܠܗ ܦܝܫܐ ܫܡܗ̈ܐ. ܫܡܐ ܦܝܫܐ ܫܡܗ̈ܐ، ܐܦ ܐܝ شاذ ܝܠܗ، ܘܐܢܐ ܟܬܝܒܐ ܠܗ ܡܘܚܒ̈ܝ ܒܣ ܡܘܫܝܦܐ ܠܝ. ܫܡܐ ܦܝܫܐ ܫܡܗ̈ܐ. ܫܡܐ ܦܝܫܐ ܫܡܗ̈ܐ. ܐܡܐ ܦܝܫܐ ܐܡܗܬܐ. ܐܡܐ ܦܝܫܐ ܐܡܗܬܐ. ܐܦ ܐܢܐ ܟܬܝܒܐ ܠܗ ܡܘܚܒ̈ܝ ܒܣ ܡܘܫܝܦܐ ܠܝ. ܐܡܐ ܦܝܫܐ ܐܡܗܬܐ. ܬܘܕܝܬܐ ܦܝܫܐ ܬܘܕܝܬܐ. ܕܐܟܝ ܥܒܝܕܐ ܠܢ؟ ܬܘܕܝܬܐ ܦܝܫܠܗ ܬܘܕܝܬܐ. ܝܘܕ ܚܒܨܐ ܡܩܕܡ ܬܘ ܙܩܦܐ ܠܐܠܦ ܬܐ، ܐܝ ܚܒܨܐ ܡܫܝܦܚ ܠܗ ܒܬ ܥܒܕܚ ܠܗ ܙܩܦܐ ܘܡܚ ܦܝܫܐ ܛܪܒܐ. ܝܘܕ ܬܘܕܝܬܐ، ܝܘܕ ܚܒܨܐ ܝܠܗ، ܕܥܒܕܚ ܠܗ ܝܘܕ ܙܩܦܐ ܘܡܚ ܦܝܫܐ ܛܪܒܐ. ܬܘܕܝܬܐ ܦܝܫܐ ܬܘܕܝܬܐ. ܐܬܬܐ ܝܠܗ ܢܫ̈ܐ. ܐܬܬܐ مثلا ܒܬ ܐܡܪܚ ܓܒܪܐ، ܠܐ ܡܨܘܪܐ ܓܒܪ̈ܝܐ. ܒܬ ܐܡܪܚ ܓܒܪܐ ܒܟܬܐ. ܓܒܪܐ ܝܠܗ ܢܫ̈ܐ. ܒܪܢܫܐ ܝܠܗ ܒܢܝ̈ܢܫܐ. ܒܪܢܫܐ شاذ ܝܠܗ، ܝܠܗ ܒܢܝ̈ܢܫܐ. ܒܝܬ ܩܠܐ ܦܝܫܐ ܒܪܬ ܩܠܐ. ܒܝܬ ܩܠܐ ܦܝܫܐ ܒܪܬ ܩܠܐ. ܕܝܗ ܐܘܐ ܫܘܐܠܐ ܬܠܝܬܝܐ ܦܪܩ ܠܗ، ܕܐܙܚ ܠܫܘܐܠܐ ܪܒܝܥܝܐ. ܫܘܐܠܐ ܪܒܝܥܝܐ ܡܐ ܝܠܗ ܒܐܡܪܐ؟ ܡܕܥܪ ܗܠܝܢ ܫܡܗ̈ܐ ܘܫܘܡܗ̈ܐ ܡܟܢܫܐ ܠܚܕܢܝܐ. بعكس ܕܝܐܟܐ، ܐܝܐ مفرد ܥܒܕ ܠܗ ܠܝ جمع. ܚܕܢܝܐ ܥܒܕ ܠܗ ܠܝ ܣܓܝܐܢܝܐ. ܐܝ ܣܓܝܐܢܝܐ ܥܒܕ ܠܗ ܠܝ ܚܕܢܝܐ. ܣܓܝܐܢܝܐ ܥܒܕ ܠܗ ܠܝ ܚܕܢܝܐ. ܗܘ ܝܠܗ ܒܐܡܪܐ ܡܕܥܪ ܗܠܝܢ ܫܡܗ̈ܐ ܘܫܘܡܗ̈ܐ ܡܟܢܫܐ ܠܚܕܢܝܐ. ܡܕܥܪ ܗܠܝܢ ܫܡܗ̈ܐ ܘܫܘܡܗ̈ܐ ܡܟܢܫܐ ܠܚܕܢܝܐ. ܒܢܬܐ ܝܠܗ ܣܓܝܐܢܝܐ، ܡܕܥܪܚ ܠܗ ܠܚܕܢܝܐ ܦܝܫܐ ܒܪܬܐ. ܒܢܬܐ ܦܝܫܐ ܒܪܬܐ. ܒܢܬܐ ܦܝܫܐ ܒܪܬܐ. ܐܝܐ ܝܠܗ ܫܢܝ ܙܐ. ܨܘܪܬܐ، ܨܘܪܬܐ، ܐܘܐ قانون ܩܕܡܝܐ ܕܐܡܝܪ ܗܘܐ ܠܝ ܛܠܘܟܘܢ، ܐܢ ܐܝܕܐ ܝܠܗ نهاية ܕܝܗ ܙܩܦܐ ܘܬܘ ܙܩܦܐ، مفرد ܕܝܗ ܡܐ ܗܘܐ، ܩܕܡ ܡܢܗ ܕܝܗ ܠܝܬ ܗܘܐ ܙܩܦܐ. ܨܘܪܬܐ، ܒܣ ܩܦܐ ܒܫܩܠܚ ܠܗ، ܦܝܫܐ ܨܘܪܬܐ. ܨܘܪܬܐ، ܒܣ ܩܦܐ ܕܪܝܫ ܒܫܩܠܚ ܠܗ ܘܣܝܡܐ ܡܢܗ ܙܐ ܒܫܩܠܚ ܠܗ ܡܕܪܚ ܠܗ ܠܪܝܫ ܘܦܝܫܐ ܨܘܪܬܐ. ܨܘܪܬܐ ܦܝܫܐ ܨܘܪܬܐ. ܛܥܝܐ، ܛܥܝܐ، ܐܝܐ ܦܬܚܐ ܝܠܗ ܘنهاية ܕܝܗ ܝܘܕ ܙܩܦܐ ܠܐܠܦ ܝܐ. ܐܝܐ ܦܬܚܐ أصل ܕܝܗ ܐܝܟܐ ܗܘܐ؟ أصل ܕܝܗ ܗܘܐ ܩܡ ܐܘܕܐ، ܒܫܘܪܝܐ ܕܦܬܓܡܐ، ܦܝܫܐ ܛܥܝܐ. ܡܐ ܥܒܕ ܠܗ ܝܥܢܝ؟ ܦܬܚܐ ܕܬܪܝ ܡܢܒܠܚ ܠܗ ܠܦܬܚܐ ܩܕܡܝܬܐ ܘܣܝܡܐ ܡܫܝܦܚ ܠܗ، ܗܪ ܡܪܒܐ ܦܝܫܐ ܛܚܐ. ܛܥܝܐ ܦܝܫܐ ܛܥܝܐ. ܛܥܝܐ ܦܝܫܐ ܛܥܝܐ. كلمة ܐܪܝܘܬܐ، كلمة ܐܪܝܘܬܐ ܐܡܪܝ ܡܘܚܒ̈ܝ، ܐܪܝܘܬܐ ܝܠܗ شاذ، ܝܠܗ ܫܢܣܬܐ. مفرد ܕܝܗ ܡܐ ܡܢܕܝ ܝܠܗ؟ مفرد ܕܝܗ ܝܠܗ ܐܪܝܐ. مفرد ܕܝܗ ܝܠܗ ܐܪܝܐ. مفرد ܕܝܗ ܝܠܗ ܐܪܝܐ. ܠܐ ܡܨܚ ܐܡܪܚ ܠܗ ܐܪܝܐ، ܐܢ ܗܘܐ بداية الكلمة ܦܪܚ ܐܪܝܐ، ܢܒܠܚ ܠܗ. ܠܐ، ܐܝܐ ܐܪܝܘܬܐ ܝܗܘܐ شاذ، ܐܡܪܝ ܫܢܣܬܐ ܝܠܗ كلمة ܐܪܝܐ، ܡܢ ܕܐܢܐ ܐܪܝܘܬܐ ܦܝܫܐ ܐܪܝܐ. ܨܗܝܐ، ܨܗܝܐ، ܠܝܬ ܠܝ ܐܟܐ، ܠܐ ܝܠܗ ܗܘܢ ܡܘܫܝܦܠܗ، ܝܗܘܐ ܨܗܝܐ، ܨܗܝܐ ܦܝܫܐ ܨܗܝܐ، ܨܗܝܐ ܦܝܫܐ ܨܗܝܐ. ܐܝܐ ܝܗܘܐ ܡܐܝܟܐ؟ ܟܢܘܫܝܐ ܕܘܟܪܢܝܐ ܫܠܡܐ. ܡܐ ܒܬ ܥܒܕܚ ܐܢܝ؟ كلمة ܙܩܦܐ ܒܬ ܥܒܕܚ ܠܗ ܙܠܡܐ ܘܡܬܚ ܣܝܡܐ ܘܡܚܒ ܦܝܫܐ ܛܪܒܐ. أصل ܕܝܗ ܡܐ ܡܢܕܝ ܝܗܘܐ؟ ܝܗܘܐ ܨܗܝܐ. ܟܢܘܫܝܐ ܕܘܟܪܢܝܐ ܫܠܡܐ، ܠܐ ܝܠܗ ܫܠܡ ܦܚܠܬܐ، ܨܗܝܐ ܦܝܫܐ ܨܗܝܐ. ܐܡܘܬܐ ܝܠܗ شاذ، ܐܡܘܬܐ ܝܠܗ شاذ، ܐܘܡܬܐ. ܐܡܘܬܐ ܣܓܝܐܢܝܐ مفرد ܕܝܗ ܡܐ ܡܢܕܝ ܝܠܗ؟ ܝܠܗ ܐܘܡܬܐ. مفرد ܕܝܗ ܝܠܗ ܐܘܡܬܐ. مفرد ܕܝܗ ܝܠܗ ܐܘܡܬܐ. ܡܘܚܒ̈ܝ ܕܝܗ ܦܪܩ ܠܗ ܐܢܝ، ܒܣ ܬܕܢ ܐܢܐ ܡܢܕܪܫ ܥܒܕܢ ܠܘܟܘܢ إعادة ܐܘܐ دقيقة ܝܠܗ ܦܝܫܐ. ܬܡܠܚ ܐܢܝ ܟܘܢܫܐ ܕܫܡܗ̈ܐ ܘܫܘܡܗ̈ܐ ܒܫܠܡܝ ܡܬܘ، ܐܝܬܠܢ ܬܠܬܐ ܩܢܘܢ̈ܐ. ܩܢܘܢ ܩܕܡܝܐ، ܐܢ ܐܝܕܐ ܝܠܗ ܫܠܝܬܐ ܘܒܬܪ ܡܢܗ ܕܝܗ ܬܘ ܙܩܦܐ ܠܐܠܦ، ܡܐ ܒܬ ܥܒܕܚ ܐܢܝ؟ ܒܬ ܥܒܕܚ ܠܗ ܐܝܐ ܫܠܝܬܐ، ܒܬ ܥܒܕܚ ܠܗ ܡܙܝܥܢܬܐ ܒܙܩܦܐ ܘܡܚܒ ܦܝܫܐ ܛܪܒܐ. ܩܕܝܫܬܐ ܦܝܫܐ ܩܕܝܫܬܐ. ܡܐ ܥܒܕ ܠܢ؟ ܚܕ ܙܩܦܐ ܡܘܬܒܐ ܠܗ ܐܢܝ ܡܩܕܡ ܬܘ ܙܩܦܐ ܠܐܠܦ ܘܡܚܒ ܦܝܫ ܠܗ ܛܪܒܐ. ܗܪ ܗܕܟ ܐܝܬܠܢ ܨܘܪܬܐ ܦܝܫܐ ܨܘܪܬܐ، ܚܕ ܙܩܦܐ ܡܘܬܒܐ ܠܢ ܡܩܕܡ ܬܘ، ܡܘܬܒ ܠܢ ܣܝܡܐ ܘܡܚܒ ܦܝܫ ܠܗ ܛܪܒܐ. ܗܪ ܗܕܟ ܐܝܬܠܢ ܫܦܝܪܬܐ ܦܝܫܐ ܫܦܝܪܬܐ. ܘܐܢ ܐܝܕܐ ܝܠܗ ܘܘ، ܝܢ ܘܘ ܪܒܨܐ ܝܢ ܘܘ ܚܒܨܐ، ܐܝܐ ܪܒܨܐ ܒܬ ܥܒܕܚ ܠܗ ܙܩܦܐ ܘܐܝܐ ܚܒܨܐ ܒܬ ܥܒܕܚ ܠܗ ܙܩܦܐ ܘܡܚܒ ܦܝܫܐ ܛܪܒܐ. ܘܗܪ ܗܕܟ ܐܝܬܠܢ ܐܢ ܐܝܕܐ ܝܠܗ ܙܩܦܐ ܘܡܩܕܡ ܡܢܗ ܕܝܗ ܐܝܕܐ ܝܠܗ ܙܩܦܐ، ܚܕ ܘܘ ܙܩܦܐ ܡܬܒܚ ܠܗ ما بين ܕܝܗ ܘܡܚܒ ܦܝܫܐ ܛܪܒܐ. ܕܐܟܝ ܡܢܬܐ ܦܝܫܐ ܡܢܘ̈ܬܐ ܘܟܢܬܐ ܦܝܫܐ ܟܢܘ̈ܬܐ. ܕܗܘܝܬܘܢ ܒܣܝܡ̈ܐ ܪܒܐ ܘܛܠܒܢ ܡܢ ܡܪܝܐ ܐܠܗܐ ܩܕ ܗܘܝܬܘܢ ܫܩܝܠܐ ܝܘܬܪܢܐ ܡܢ ܕܐܗܐ ܕܪܫܐ، ܘܗܘܝܬܘܢ ܒܣܝܡ̈ܐ ܪܒܐ.